ምን አስመረ ለመርከዙ ተለፍዝዮን ኤረትርያ ሰላመትነ ዲብ እንቀድም፣ እግል ለሰዓት እለ ዱሉይ ለሀለ አክባር ትግራይት እንዴ ጽበጥነ ማጽአምኩም ህሌና። ከሰልፍ አርእስ አክባር። ሄራር አሳስያይ ተዕሊም አቅሊም ግብለት በሐር ቀያሕ አበው ሰጀላ። እት መንደፈራ መሓደራት እግል ደረሰ ሰእየት ነርስ ተሀየባ። እት መዳይን ሰገነይት ወዐዲ ቀይሕ ሰሚናር ቃኑን ገብአ። ኢመስኩበት አፍጋኒስታን እብ ገበይ ህድግ እግል ባልሖት ሊከ ትቀደመ። ቻይና 300 ሚልዮን ዶላር ለትትዋገም ሰዳይት እግል አረይ ሐርብ ላቱ ሸዐብ ሱርያ ሀበት። ክልኤ ኮርያታት ጋሪተን እብ ወለት ገበይ እግል ባልሖታን ከድመ ሀለያ። እት ፈሬዕ ውዛረት ተዕሊም አቅሊም ግብለት በሐር ቀያሕ መስኡል ውሕደት አሳስያይ ተዕሊም ኡስታዝ ከሊል ዑስማን ሲሮ እግል ኤሪና እት ለሀበየ ሐብሬ፣ ከደማት ተዕሊም እግል አርሐቦት እበ ገአት ፊራሮ፣ አስክ ድዋራት ረዪም መዳርስ እንዴ ትከሰተ፣ መሻረከት ደረሰ እት አወለይት ወምግበይት ደረጀት ለተአትናይት ፍገሪት ሰጅል ክምሰል ህሌት ሸርሐ። እምበል ተዐሰብ፣ ጢዖ ወአፍንቦ ለሀለ መዳርስ ዳክልየት እብ ፍንቱይ ድዋራት ረዪም ለልትረከቦ ዐዶታት እት ወግም እንዴ አተያ፣ ለቀድመ 21 ሽቤህ መዳርስ ዳክልየት ክምሰል ህለያ ለሐበረ ኡስታዝ ከሊል፣ ክም ፍገሪት ለገአ ጅህድ እተ ሐልፈ ሐምስ ሰነት ቅያስ መሻረከት ደረሰ እት አወለይት ወምግበይት ደረጀት እት ክል ሖል እብ ጌማም እብ 8 ምእተይት ዘይድ ክምሰል ሀላ አትአመረ። ዕልብ መዳርስ ምግበይት ደረጀት ምን 5 እት 15 መትወቃሉ ለዐቦት ተዕሊም ለሸርሕ ክምሰልቱ ለሸርሐ ኡስታዝ ከሊል፣ ፍገሪት ደረሰ እት እምትሓን ሳምናይ ፈስል ፍንቱይ እተ ምን መዲነት ዐሰብ በረ ለሀለያ መዳርስ ለልትሐመድ ክምሰልቱመ ህይ አፍሀመ። ኡስታዝ ከሊል እት ደንጎባ ለእት ደረጀት ተዕሊም ድህርት ሰኒ ለተአነብት መሻረከት ደረሰ፣ ፍንቱይ ናይ አዋልድ አንሳት ህዬ አግደ እት ካልኣይት ደረጀት ክምሰል ለትትሐዜ ሰበት ኢኮን፣ እትሊ መጃል እሊ ጅህድ ትሩድ ክምሰል ለትሐዜመ ህዬ ሐበረ። መሕበር ወጠን አዋልድ አንሳት ኤረትርያ አቅሊም ግብለት እግል ደረሰ ሰእየት ነርስ መንደፈራ እት ዕሉም አክላቅያት ወፈዛዐት እጅትማዕየት እቱ ለረከዘ መሓደራት ነዘመ። መስኡለት መሕበር ወጠን አዋልድ አንሳት ኤረትርያ አቅሊም ግብለት አሰይደ አበራሽ ህብታይ፣ ጀዋንብ ፈዳብ ወሐዋን ናይ ተንጃ፣ ተቅይር ፍክር ወግሮብ እት ዕምር ሸበት፣ ዶር ቴክኖሎጂ ተዕሚላይ መንበሮ ሸባባት ወተእሲሩ እተ ልብል አርእስ ወተውዴሕ ሀበት። መጥመጦርላ ድራሰት አካዳምየት ደረሰ ፈዛዐቶም እት ሓድር ተየልል ዐለም ወመንጠቀት እግል ሊዚድ ክምሰል ወጅቡ ለአትፋቀደት አሰይደ አበራሽ፣ እብ አካዳምየት ወምህነት እት ለትወቀለት ደረጀት እግል ልብጽሖ ጅህድ እግል ልወቅሎመ ህዬ አትፋቀደት። እብ ፍንቱይ አዋልድ አንሳት ሕኩመት ወመሕበር ለከስተቱ እለን አብካት እብ ዋጅብ እንዴ ትነፈዐያ እቡ፣ ሕቁቀን ወዋጅበን እንዴ ፈረገያ እት ተቅይር እጅትማዒ እግል ልክደመ መስኢት ክምሰል ገብእ እተን እት ሸሬሕ፣ እብ ናይ ዶሉ መሐገዝ እንዴ ኢልትዐንቀፈ እት ድራሰተን ፈዳብያት እግል ልግበአ ትፋኔት። እብ መስኡለት ሽኡን ሲያሰት መሕበር ወጠን አዋልድ አንሳት ኤረትርያ አቅሊም ግብለት አሰይደ ርግበ ወልደማርያም ብተረተ፣ ደረሰ ውቅልት ደረጀት ምን ጋየ እብ አክላቅያት ሰኒ ወመሰል ሰኔት እግለ ምነን ለንእሸ እት ተዕሊም አካዳምያት ለሀለየ እግል ልግበአ ክምሰል ወጅበን ህዬ አትፋቀደት። ፈሬዕ ውዛረት ተዕሊም አቅሊም ግብለት በሐር ቀያሕ ሐዳይስ ለአትየመመው መደርሲን ህግዮም እት ሽቅሎም ለሰድዮም ተእሂል ሀባ። ለተእሂል እት አግቡይ አድረሶት፣ ረዓዮት ወቅት፣ ጽብጠት ደረሰ፣ ስጅል ወፍገሪት ደረሰ እቱ ለረከዘ እት ገብእ፣ እግለ ቀደምለ ለረክበው ደርስ ለረሽድ ክምሰልቱም ህዬ አፍሀመው። መስኡል ለፈሬዕ ኡስታዝ እድሪስ ዐሊ እተ አስመዐያ ከሊመት፣ ተድሪስ አሳስ ናይ ኩሉ ምህናት ክምሰልቱ እት ለሐብር፣ ደረሰ ሰኒ እግል ልትወጀሀው ወአርወሐቶም እግል ልጠውሮ መደርሲን ጅህዶም እግል ለተርዶ አትፋቀደ። እሊ ክእነ እት ሀላ፣ መሕበር ወጠን ሸባባት ወደረሰ ኤረትርያ ምዴርየት ዐሰብ፣ እግል ዝያድ 400 ደረሳይ ምግበይት ወካልአይት ደረጀት ፈህሞም እት ቃኑን ለተዓቤ መሓደራት ነዘመ። መስኡል መክተብ ሙድዒ አልዓም አቅሊም ግብለት በሐር ቀያሕ አሰይድ ኢብራሂም ጋዕስ፣ ቃኑን ናይ ሕበር ፈህም ወሐሸሞት እግል ልትከለቅ ለልትሸቀ እቡ ክምሰልቱ ሸሬሕ፣ እት ቃኑን መደኒ ወጅናይ ኤረትርያ ለረከዘ ተውዴሕ ሀበ። ኢአምር ቃኑን ምን መስኡልየት በረ ክምሰል ኢለአፈግር እት ለሐብር ህዬ፣ ደረሰ እብ አምር ልግባእ ወዐደም አምር ምነ ጀረ ጀራይም ወአክጠአት እግል ልድሐኖ ትፋና። እት መዳይን ሰገነይቲ ወዐዲ ቀይሕ እት ቃኑን ለሀለ ፈሀም እንዴ ትወቀለ ጀራይም ወብቆት መካይን እግል አንቀሶት ለአመመ ሰሚናር ብዙሕ ተሀየበ። እተ እተ ዮም 22 ወ23 ፌብራይር እብ መስኡል ተሕቂቅ ጀሪመት አቅሊም ግብለት ሜጀር ወልዱ ዘወልዲ ለተሀየበ ሰሚናር፣ ዓም ፈህም ቃኑን፣ መሃም ፖሊስ፣ ዳፍዖት ጀሪመት ክምሰልሁመ ዶር ሸዕብ እት ወራታት ፖሊስ ለሸምል ክምሰል ዐለ ወካይል ኤሪነ ምነ ድዋር ሐበረው። ሜጀር ወልዱ ተቅሪር ሰነት 2017 ሐቆለ ቀደመ፣ ሸዐብ እት አምዕላይ ሐረከቱ እግል ቃኑን ጣኤዕ ወድጉግ እግል ልግበእ ክምሰል ወጅቦም ህዬ ትወሰ። ሙሽተርከት እብ ተረቶም ለተሀየበዮም መሓደራት ለዐለ እግሎም ፈሀም ለረሽድ ክምሰልቱ ሸርሖ፣ ፖሊስ እበ ሸዐብ ለተሀየበት ሐብሬ ረድ ፍዕል ሻፍግ እግል ለሀቦ ተትፋነው። ምስል እሊ እባተ ልትጻበጥ እት ምዴርየት ሰገነይቲ ዝያድ 4000 ደረሳይ ካልአይት ደረጀት ሰገነይቲ ወምግበይት ደረጀት አብሓ ለሻረከው እቱ ሕድ ለትሸብህ መሓደራት ክምሰል ተሀየበ ምነ ካን ለበጽሐተን ሐብሬ እብ ድግማን ተአፍህም። እሊ ልታበ ጸንሐኩም አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። ርኢስ አፍጋኒስታን አሽረፍ ቃኒ እግለ እግል 16 ሰነት ለአተላለ ሐርብ አፍጋኒስታን እግል ለአክትም ሐሽም ሙሰላሕ ጣሊባን አስለሐቱ እንደ ከረህ እት መናበረት ሰልምየት ምን ለአቀብል ክምሰል ቃኑንያይ ሕዝብ ሲያሲ ከብቴ እግል ለህብ ዱሉይ ክምሰል ሀለ እት ዮም 28 ፌብርያይር ሸርሐ። ርኢስ አሽረፍ ቃኒ እሊ ለሸርሐ ወካይል 25 ደውለት እተ ሻርኮ እቱ ለሀለው፣ እት ዮም 28 ፌብርያይር እት መዲነት ካቡል እተ ልሰርገል ለሀለ ህድግ ሰላም አፍጋኒስታን እተ አስመዐየ ከሊመት ቱ። ጣሊባን እት ህድግ ሰላም ዱሊት ሐቆ ለጋ፣ ሕኩመት አፍጋኒስታን እግላ ደማር ዐቢ ለአጅረ ሐርብ እግል ለአክትም እበ ልብል ሀደፍ ተናዙላት ክምሰል ወዴ አሽረፍ ቃኒ ሐበረ። እሊ እግል ልሰርገል ህዬ ሕኩመት አፍጋኒስታን አሲሪን አንፋር ጣሊባን ክምሰል ጠለቀቶም፣ አብጥሮት ዘብጥ ወብዕድ ምስዳራት እግል ትንሰእ ክምሰል ቀድር ርኢስ ቃኒ እብ ተውሳክ አፍሀመ። ሐሽም ሙሰላሕ ጣሊባን ሐርብ አፍጋኒስታን እግል ለአክትም ምን አሜሪከ ህድግ ሙባሽር እግል ሊዴ ዱሉይ ክምሰልቱ እት ዮም 27 ፌብርያይር ክምሰል ሐበረ ልትአመር። ጣሊባን እት አፍጋኒስታን ፍሩር ለሀለ ዴሽ ድወል ምውዳቅ ጸሓይ ምነ ዐድ አስክ ኢፈግረ፣ ለእግሉ ወደ ዐመልያት ዐስከርየት ክምሰል ኢለአትካርሙ ወእት ህድግ ሰላም ክምሰል ኢለአቴቱ ሸርሕ ለጸንሐ። ምን ሐረስ እሊ ህዬ ለእበ ጣሊባን ቃርበት ለህሌት ሊከ እግል ህድግ ሰላም እብ አሜሪካ ከብቴ ሐቆ ለረክበት እተ ዐድ ምዕራፍ ሐዳስ እግል ትትከሰት ክምሰል ቀድር መሐልሊን ሸርሖ። ምናተ አስክ እለ እብ ጀህት እዳረት ዋሽንግቶን እግላ እብ ጣሊባን ለቀርበ ሱኣል ለተሀየበ በሊስ ይሀላ። ቻይና ክምሰል አተላላይ ናይላ እግል አረይ ሐርብ ሱርያ ትወድየ ለጸንሐት ሰዳይት እንሳንየት እት ዮም 27 ፌብራይር ዝያድ 300 ሚልዮን ዶላር ለትዋገም ሰዳይት ክምሰል ትበረዐት ተሐበረ። ለእብ ቻይና ለተሀየበት ሰዳይት ዝያድ 5400 ቶን ነብረ ወብዕድ አሳስያይ ጠለባት ክምሰል ሸምል ሸርሕ ሀለ። እተ ዓደት ለሰለሞት ሰፊር ቻይና እት ሱርያ ዐዱ እግለ እብ ትሉሉይ ነዐር አረይ መጋዲ አሳስያይ ጠለባት መንበሮ ጋብእ ቶም ለሀላ ሱርይን መደኒን ለትወድየ ሰዳይት እግል ተአተላልየ ክምሰልቱ ገለድ በ። ህቱ እብ ተውሳክ ቻይና እት ብነ ዐማር ሱርያ ተረተ እግል ተአግዴ ዱሊት ክምሰልታመ ህይ አፍሀመ። እት ቀድየት ሱርያ ለጋ ልግባእ መትአታታይ ምኑ ጅምልት ለህሌት ቻይና ቀደም እላ እት መጃል ጣቀት፣ መዋሰላት ወብዕድ አሳስያይ ጠለባት ሰዳይት ዐባይ ወደ ክምሰል ጸንሐቱ ለልትፈቀድ። ቅብለት ኮርያ ምን ዮም 9 ማርስ እት ግብለት ኮርያ እተ ገብእ ጅግረ ኦሎምፒክ ከረም ለአሻርኮ አትሌታት እት ግብለት ኮርያ እግል ትንደእ ክምሰልቱ ውቁል በዐል መዝ ውዛረት እትሓድ ግብለት ኮርያ እት ዮም 27 ፌብርያይር ሸርሐ። በሳስ ለሐብሬ ናይላ ውቁል በዐል መዝ ግብለት ኮርያ እተ ጅግረ ለአሻርኮ አትሌታት ወውቁላም ላኢክ ቅብለት ኮርያ እት ዮም 7 ማርስ እግል ልእተው ክምሰልቱመ ህዬ እሙር ሀለ። ክልኢተን ለድወል እት ለእትፋቅየት ክምሰል ባጽሐያ ልሸረሕ ለሀለ እተ እት ዮም 25 ፌብራይር ለጋ ካቲመ ጅግረ ኦሎምፒክ ከረም ለሻረከው ውቁል ልኡክ ቅብለት ኮርያ ዝያረቱ ሐቆ ለአትመመ፣ እት ዮም 27 ፌብራይር ዐዱ ሐቆ ለአቅበላቱ። ለውቁል ልኡክ ሕኩመት ቅብለት ኮርያ ምስል ርኢስ ግብለት ኮርያ ሙን ጃይ ኢን ወብዕዳም ውቁላም ሰብ ሰልጠት ግብለት ኮርያ እንደ ትዋጀሀ ዕላቀት ክልኢተን ለኮርያታት እግል አደቅቦት ለገብእ ጅህድ ዲፕሎማስየት እግል ለአተላሌ እትፋቅየት ክምሰል በጽሐው ሸርሐ። ቅብለት ኮርያ ወግብለት ኮርያ እበ በጽሐያሁ እትፋቅ አትሌታት ቅብለት ኮርያ እተ ምን ዮም 9 እስክ 25 ፌብራይር እት መዲነት ፒዮንግ ቻንግ ለጋ ጅግረ ኦሎምፒክ ሐጋይ ሹሩካት ክምሰል ዐለያ ልትአመር። ከሐይሳም ወሐይሳት ቴሌቪዝዮን ኤረትርያ እግለ ሰዓት ለዱሉይ ለዐለ አክባር ትግራይት እትለ ታም ሀለ ምስለ ተለ በርናምጃትና ወቀት በኪት ተምነው ዲብኩም።